ምና ተአስመረ ለመርከዙ ቴሌቪዝዮን ኤረትርያ ከድረ ሰላማትና ትብጽሐኩም ሓይሳም ወሓይሳት ዔፈትና። አዜ አክባር ትግረይት ላቀርብቱ ወክድ ታም ሀላ። ናይለ ሰዓት እለ አክባር ላቀድም እግልኩም ረመዳን መሐመድ ኑር ተይባና ከአዜ ዲብ አርእስ አክባር እግለ ተዐዴ። ኮንፈደራልየት ሸቃለ ኤረትርያ መሕበር ጎማት ወዴት። ተእሚናት ኤረትርያ 15 ርቱብ እጅትምዑ ወዳ። ወራታት ርያደት አቅሊም ምግብ ተማም። ዲብ አሜሪካ ህጁም መስለሕ ከፊፍ ሳደፋ። አሜሪካ ወቻይና ህድግ ወዲ ሀለያ። መሻክል ለሰጃይር ወትንባክ ልትኬለም ክምሰል ሀለ ሸርሐ። ኮንፈደራልየት ሸቃለ ኤረትርያ ምስል እድንያይት መነዘመት ሽቅል እንደ ተዓወነት ለነዘመቱ ሽቅል ሙስተቅበል ዲብ ኤረትርያ ለከስስ ናይ ክልኤ አምዕል መሕበር ጎማት ማሌ 31 ማዮ ተማም። እትሊ መስተቅበል ሽቅል ዲብ ኤረትርያ መባደረት ኦሮት ዘበን እባ ትብል ስቅራት ለትነዘመ መሕበር ጎማት መስኡል ሕስር ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማነ ገብረአብ እተ ቀደመያ ከሊመት፣ ሰላም መንጠቀት ወአብካት ሽቅል ሐዲስ እግል ዐቦት ዳይመት ለልብል ሸርሕ ፋይሕ፣ ሰላም መንጠቀት ወአሽራከት ዲበ ሐልፈ 60 ሰነት ግድላ ምና ሕርምት ለለዐለት መንጠቀት ቀር አፍሪቃ ዛሂረት ሐዳስ ክምሰልተ እንደ አብርሃ፣ ኤረትርያ ምን መደት ግድለ ስላሕ እንደ አንበተት ምስል አግዋራ ሰላም ወሕሽመት ሕድ ለበ አሽራከት እግል ተህሌ እብ መብዳት ከድም እንደ ጸንሐት፣ እትለ መርሐለት ሰላም ሐዳስዬ ዲብ ሕሽመት ሲያሰት ውሕር ዐገል እተ ክምሰልሁመ መሳልሕ ወአማነት ሕበር እቱ ለተአሰሰ ሽራከት መንጠቀት አህምየት ክምሰል በ እንደ አምነት ጅህድ ትወዴ ክምሰል ህሌት መ ህዬ ሐበረ። እት ውዛረት ዐማር ወጠን አሰይድ ሳምሶን ብርሃኔ ዲብ ቀደመያ እስትራቲጅየት ዐማር ኤረትርያ ለትከሰስ ወረቀት ህዬ፣ ዲብ ሰነት 1989 በሳደፈ ሐርብ ገበይ ሰኔ ጻብጥ ዲብ እንቱ ለትበገሰ ሄራር እቅትሳድ ኤረትርያ ዲብ ልትዐንቀፍ ምናተ፣ እትለን ለሐልፈ 10 ሰነት ምስል ኩሉ መሕለኪት ዲብ መጃል ዓፍየት፣ ተዕሊም ወዕቤት ከደማት እጅትማዕየት ዲብ አፍየሖት ዐውቴ ክምሰል ሰጀለት እብ ዓላብ ለተላ ተውዴሕ ሀባ። ምሽተርከት ዲብ ደንጎባ ዲብ መጃምዕ እንደ ተካፈለው፣ ዲብ ትቀደመ ውራቅ ሐቆ ለሀድገው ሰደ ለቤለው አፍካር ሀበው። ምን ውዛረት ሕስር ካርጅ ሰፊር ተስፋሚካኤል ገራህቱ ወአሚን ዓም ኮንፈደራልየት ሸቃለ ኤረትርያ ሰይድ ተኸስተ ባይረ ዲብ አስመዐዋ ከሊማት፣ እትላ ብእት ለህሌት መርሐለት ሐዳስ እብ ቀልብ ናስሕ እብ ዕጹፋት እግል ንክደም ክምሰል ለአትሐዜ፣ ለመሕበር ጎማት ህዬ እብ መጆቡ ለልትርኤ ክምሰልቱ እንደ ሐበረው፣ ብንየት ወጠን ብንየት ሸባብ ሰበት ተ፣ ዲብ ሸባብ ክሰት ረአስማል እግል ትግባእ ወሰዋልፍ ጀብሀት ሸዕብየት ክምሰል ውርስ ዓዳት እግል ልትነሰእ ጅህድ እግል ልግባእ አትፋቀደው። ሙዲር ዓም ፈርዕ ሽቅል አሰይድ ወልደየሱስ አሊሳ፣ እብ ሰበት ሀደፍላ መሕበር ጎማት ምስል ኤሪና እተ ወዳይ መቃብለት፣ ኤረትርያ ዲብ ሽቅል ለባቱ አብካት ወተሐድያት ቀየሞት ክምሰልቱ እንደ ወደሐ፣ ዲብ መደት ዐውለመት ህዬ ሽቅል እብ ቴክኖሎጂ ወአምር ለልትመራሕ ሰበት ሀላ፣ መቅደረት አዳምና እብ አምር ወቴክኖሎጂ እግል ንጠውር ለሀላ ተሐድያት እግል ንፍገር ለሰደ ክምሰልቱመ ሸርሐ። 15ይ ናይ ሰነት እጅትማዕ ወሳልሳይ ፍንቱይ እጅትማዕ ሰብ አስህም መአሰሳት ተእሚናት ኤረትርያ ዮም 1 ዩንዮ ዲብ ሆቴል አስመረ ፓላስ ሰርገላ። መመቅርሓይ ሽቅል መአሰሰት አሰይድ ዘርኡ ወልደሚካኤል ዲብ አስመዐያ ከሊመት፣ ሓለት ብቅዕት ወተእሚናት ዲብ ሰነት 2018 እብ ደረጀት ዐለም ዲብ ሀበዩ ተውዴሕ፣ ዲብ ናይ ተእሚናት ወካልአይት ተእሚናት መአሰሳት ለዐበ መካስብ ለአጃቀፈታ ሰነት ክምሰል ዐለት፣ መአሰሰት ተእሚናት ኤረትርያመ 96.7 ሚልዮን ናቅፋ መክሰብ ክምሰል ረክበት፣ ለ87.9 ምእታይት ሚልዮን ናቅፋ ምን እሊ ህዬ ዲብ ሰብ አስሁም እብ ገበይ ልጅነት እግል ልትካፈል ኢቱን ክምሰል ሀላመ ሐበረ። ርኢስ ልጅነት ሙደራ ወመአሰሳት ተእሚናት ኤረትርያ ሰይድ ግርማይ ገብረመስቀል እብ ጀህቱ፣ አህምየት ወመሻረከት ሰብ አስሁም ወወካይሎም እንደ ሐመደ፣ ለእጅትማዕ ክም ዲመ አግቡይ ሽቅል ለሰኔ ህድግ እንደ ተሓበረቱ፣ አፍካር ክምሰል ጀምዐ ዳምን ክምሰልቱመ አከደ። ዲበ እጅትማዕ ተቅሪር ማልየት ለመአሰሰት ዲብ ዐድ ወካርጅ ለወዴታ ክስአት ረአስማል፣ መጆብ አብካት ወተሐድያት ተቅሪር ልጅነት ወሄራር ተእሚናት አርወሐት ዲበ ልብል አርእስ ሸርሕ ተሀየበ። እተ እጅትማዕ ልጅነት ዲብ ቃኑን አትመቃርሖት መአሰሳት እግል ልግባእ እበ ወዴቱ ተቅይር፣ እብ ሰብ አስሁም ልሳደቅቱ ዲብ ሀለ መሰሰት ተቅሪራ እግል ሰብ አስሁም እንደ ቀደመት ዲብ ሽቅል ለሰድያ ቀራራት ክምሰል ሓልፈት መስኡል ለጅነት መሰሰት ተእሚናት ኤረትርያ ሰይድ አሌክሳንደር ዘሚካኤል እግል ኤሪና እተ ሀበየ ሐብሬ አፍሀመ። ሰነት 1992 እብ ሕኩመት ኤረትርያ ለተአሰሰት መአሰሰት ተእሚናት ኤረትርያ፣ ሰነት 2004 ዲብ መዋጥኒን 44 ሚእታይት ምን አስሁመ ክምሰል አዝቤት ወሳይቅ ለመአሰሰት ለሐብር። ጃልየት ኤረትርዪን ስካን ከሰላ ሶዳን፣ መስኡል ቀድየት ተንፊዝየት ሰፋረት ኤረትርያ ዲብ ሶዳን ሰይድ ኢብራሂም እድሪስ ወሓክም ውላየት ከሰላ ሜጀር ጀነራል መሕሙድ ባብክር ዲብ ሐድረው ዲባ፣ ዲብ ዮም 28 ማዮ ዒድ እስትቅላል እብ ነያረት ዐየደው። ዲባ ብዝሓም ኤረትርዪን ወሱዳንይን ለሻረከው እተ ዒድ፣ ሰይድ ኢብራሂም ዲብ አስመዐ ከሊመት፣ ናይ ዮም ዓመት ዒድ እስትቅላል ሸዕብ ወሕኩመት ኤረትርያ ፍገሪ ሰኖታት ለአተላላ ስሙድ ወመዳፍዐቱ ለረክበው እተ መርሐለት ሰእየት እተ ልትዐዴ ሰበት ሀላ፣ ለዘት ፍንቲት ክምሰል ባ እንደ ሐበረ፣ ጅህድ ሽራከት ወመዓወነት ድወል ቀር አፍሪቃ እግል ልዕቤ መስኩበት ለትመደደት እተ መንጠቀት እግል ትትበኔ ለአንበተ ሄራር እበ ትወቀለት እግል ልትከደም እቱ ክምሰልቱመ ሸርሐ። ዋሊ ውላየት ከሰላ ሜጀር ጀነራል መሕሙድ ባብክር እብ ጀህቱ እበ ገብአት እግሉ ዐዙመት እንደ ሐመደ፣ ዲብ ዒድ እስትቅላል ኤረትርያ ምን ሻረከ እፋሽ ክምሰል ልሽዕር እንደ ሸርሐ፣ እብለ ረክበት ለህሌት መርሐለት ሰእየት ሐዳሰ ታሪከይት ናይ ሸዐብ ወሕውትነት ዕላቀት ኤረትርያ ወሶዳን እግል ትደቅብ ወትጠወር ክምሰል ከድም ህዬ አከደ። እሊ ክእነ ዲብ እንቱ፣ እግል ሐድ ሰነት ወሰር ምን ሽቅል ባጥር ለዐለ መክተብ ጃልየት ኤረትርዪን ስካን ከሰላ፣ ዲበ አምዕል ለሀ እብ ሐዲስ እንደ ትከሰተ ወራታቱ ክምሰል አንበተ ለበጽሐተነ ሐብሬ ተአፍህም። እብ ጀህት ብዕደት ኤረትርዪን ስካን ጀምሁርየት ግብለት አፍሪቅያ ወኦታዋ ካናዳ፣ 28 ዒድ እስትቅላል እብ ነያረት ዐየደው። ሰፊር ኤረትርያ ዲብ ጀምሁርየት ግብለት አፍሪቃ ሰይድ ሳልሕ ዑመር እተ አስመዐ ከሊመት፣ ዒድ እስትቅላል ምነ ነሓልፈ ወኬን ገለድና እግለ ፈዓልየት እለ ራፍዓመ ለህሌና አማነ ሹሀዳ ለነሐድስ እተ አምዕል ፍንቲት ክምሰልታመ ሸርሐ። ፈርዕ ውዛረት ተዕሊም አቅሊም ምግብ ዲብ ሰነት ድራሰት ሰነት 2018 ሰነት 2019 እብ ገበይ ንዝመት ወድዩ ለጸንሐ ወራታት ርያደት ዮም 1 ዩንዮ ዲብ ስታድዩም አስመረ እተ ገብአት ዓደት እብ ረስሚ ተማም። እሊ አተላላይ ርያደት ዲብ መዳርስ ልትአከድ እበ ትብል ስቅራት ምን ወርሕ ኦክቶበር ሰነት 2018 አስክ ወርሕ ማዮ ሰነት 2019 ሐድ ሰማን ወርሕ ለአተላለ ጅግራም 10 ጅንስ ርያደት በህለት ርያደት ዓዳት፣ ኩረት እግር፣ ባስኬትቦል፣ ቮሊቦል፣ ኩረት እዴ፣ ተንስ ጣውለት፣ ተንስ አርድ፣ ባድሜንተን፣ አትሌቲክስ ወብድረ ዐጀላት ማውንቴን ለከምክም ቱ። ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ ለብእቶም ውቁላም ሰብ ሰልጠት ሕኩመት ወጀብሀት ዐዙመት ለገብአት እግሎም ብአላፍ ለልትዐለበ ደረሰ ዲብ ሐድረወ ዓደት ካቲመ ከሊመት ለአስመዐ መስኡል ፈርዕ ውዛረት ተዕሊም አቅሊም ምግብ መምህር በላይ ሀብተጋብር፣ ዲበ ጅግራ ዝያድ 13,000 ርያድይን ክምሰል ሻረከው ዲብ ኩል መጃላት ህዬ መጃገረት ወበቃዐት ክምሰል ትርኤትመ ህዬ ሸርሐ። እተ ጅግራ 106 መአንበተይት፣ 50 ምግበይት፣ 24 ናይ ካልአይት ደረጀት መዳርስ እብ ዓመት፣ 180 መድረሰት ክምሰል ሻረካ ዲብ ፈሬዕ ውዛረት ተዕሊም አቅሊም ምግብ መስኡል ርያደት መምህር ሙሰዝጊ ገዝሃይ አብርሃም። እት ደንጎበ እግል ዕዉታም ጀዋኢዝ ወእግል ዝያድ መሻረከት ለወደው ሙደራ መዳርስ ህዬ ፍንቲት መትናየት ተሀየበው። ስካን ደገጊት ዐዲ ቃቤ፣ ዐዲ ጎሴ ወዐዲ ጎዳይ ምዴርየት እምኒ ሐይሊ እብ መሺነሪ እንደ ተለው፣ ምን ኩዳ ብዑር ዲብ ደገጊቶም ለተአቴ 5.5 ኪሎ ሜትር ገበይ ረድምየት ለአሰኑ ህለው። ለሽቅል እብ መባደረት ወመሻረከት ስካን ለደገጊት ዲብ ክፍለት ወሬሕ አፕሪል ክምሰል አንበተ እንደ ሐበረው፣ መመቅርሐት ለሽቅል ስቅላ 70 ሚእታይት ናይለ ወራት ክምሰል ሰርገለት ማህይ አብርሀው። ለገበይ ግምጪት ወዲብ ሒን ከረም ከርብ ሰበት ዐለት፣ ዲብ መንበረት እጅትማዕየት ወእቅትሳድ መሻክል ሰብብ እቶም ክምሰል ጸንሐት እንደ ሐበረው፣ ለስካን ሐቆ ሰኔት ለመሓገዝ እግል ልርሄ ሰእየቶም ሸርሐው። ሙዲር ምዴርየት እምኒ ሐይሊ አሰይድ አብርሃም መኮነን እብ ጀህቱ፣ ዲብ አግደ ከጥ እምኒ ሐይሊ ዲብ ዐዲ በሓልያይ ለትነሲ ለአቅበት ገበይ እብ ሕኩመት ክምሰል ሸቄት እንደ ሐበረ፣ ደገጊት ለነስአያ መባደራት ስንዮት አግቡይ ሐመደ። እብ መዓወነት ፈሬዕ ሲያሐት አቅሊም ጋሽ በርካ ወፈሬዕ ውዛረት ዓፍየት አቅሊም ጋሽ በርካ ዲብ መአሰሰት ሃይበት ክደመት ለሸቁ ሸቃላ ዲብ መራቀበት ሕማማት ዐደዮ ወአግቡይ ጽብጠት ዘባይን ለረከዘ መሓደራት ወተእሂል ዲብ መዲነት ባርንቱ ተሀየባ። ዲበ ምን ዮም 29 አስክ 31 ማዮ ለተህየበ ተእሂል፣ ዲብ ፈርዕ ውዛረት ዓፍየት መስኡል ውሕደት አትፋዘዖት ወሐብሬ ሰይድ ሱልጣን ሐጎስ፣ ዲብ ዳፍዖት እብ እጅማል ለልዓዲ ሕማማት ተውዴሕ ፋይሕ ሐቆ ለሀበ፣ ዲብ መአሰሰት ሃይባት ከደማት ለሸቁ ጠቢዐት ሽቅሎም ዲብ ሕሳብ እንዴ አተው ዝያድ መደጋግ እግል ሊደው፣ ዲብ ዳፍዖት ለሕማም ህዬ ዶሮም እግል ልቀድሞ አፍሀመ። ዲበ ፈሬሕ በዐል መቅደረት መታብዐት ስዕለት ዐባይ አሰይድ ሰምሬ አስፍሃ እብ ጀህቱ፣ እብ ክሱስ አስባብ ሕማም ወአብሳር ዳፍዖቱ ወሳረዮቱ ሐቆ ለሀበዩ ተውዴሕ፣ ለሕማም ሐን መራቀበት እግል ልእቴ ዲበ ገብእ ለሀለ ጅህድ ሀመሌ ወኢራትዐት ፈሀም ለአገደ መሐለኪት ክምሰልቶም አብርሀ። ሙዲር ዓም ፈሬዕ ስያሐት አቅሊም ጋሽ በርከ ኮሎኔል ሓምድ ዩስፍ ዲብ ቀደመየ ከሊመት፣ ዲብ መአሰሳት ሃይባት ክዳማት ለሸቁ ሸቃለ ምራድ ዘባይኖም እግል ለትምሞ ወዓፍየቶም ወዓፍየት ዘባይኖም እግል ልዕቀቦ ለዐቤት መስኡልየት እግል ልርፍዖ እንዳ አትፋቀዳ፣ እብ መስኡልየት ወበቃዐት እግል ልሽቀው ክምሰልሁመ ፈሀሞም ወአምሮም እግል ለዓቡ ትፋና። ዲብ መዲነት ባረንቱ፣ ፈናድቅ፣ ናይሽ ወዐባይ መጣዒም፣ አካናት ስተይ ወብዕድ ለከምክም ሐድ 140 መአሰሳት ሃይበት ክዳማት ስያሐት ሀለያ። እሊ ታብዓኩም አክባር ቀበት ዐድ ተሕቆ ለመትዓደይት እብ አክባር ካርጅ ንምጽአኩም ትምስነ ጽንሑ። ነርሕበኩም። ዲብ ዮም 31 ማዮ ዲብ ቨርጂንያ አሜሪካ እበ ገብአ ህጁም ስላሕ ከፊፍ ምን ልውሕዱ 12 ነፈር ክምሰል ትቀተለው ሸርሐ። እበ ዲብ መብነ እዳረት ለገብአ ህጁም ዕልቦም ለኢተአከደ ክምሰል ጃርሐው ሀይአት ቨርጂንያ ዲብ ለሐብሮ፣ ለህጁም ለወደ ምስል አንፋር አምን ወፖሊስ ሐቆ ለወደዩ መትባዳል ዘብጥ ክምሰል ትቀተለ እኩዳም ሀለው። አስክ እለ ጅንስየቱ እብ ዋድሕ ምንመ ኢተአመረት፣ ዲብ ቨርጂንያ ለነብር ሸቃላይ ሕኩመት ክምሰልቱመ ህዬ ልሸረሕ ሀላ። ለህጁም ወደ ነፈር ጅንስየቱ እግል ትትአመር ተሕቂቃት ገብእ ክምሰል ሀላመ ህዬ ልሸረሕ። እብ አሳስ ተቅሪር፣ ዲብ አሜሪካ ሰነት 2019 ሌጠ ምስል እሊ ናይ ዮም 31 ማዮ እንዴ ሀጻበጥከ 150 ህጁም አስላሕ ከፊፍ ክምሰል ገብአ ልሸረሕ። አሜሪካ ወቻይና ናይ አምን ወትጃረት መሻክለን እግል ለሀውነ ናይ ውቁላም ሰብ ሰልጠት ድፋዕ ህድግ ወደያ። ለመጥመጦርላ ዲብ ዮም 31 ማዮ ዲብ ሲንጋፖር ዲበ ገብአ ወዕለ አምን ኤስያ ለሰርገለ ህድግ ቤንያየ ክምሰል ዐለ፣ አሜሪካ ወቻይና ሐቴከ እብ ጀህታ ዲብ አፍገረያሁ ሸሬሕ አከደየ። ለህድግ እብ ፍንቱይ ለዲብ ልትከየለም መጽእ ለሀላ ኢመፋሀመት ትጃረት እግል ለሀውን ክምሰል ቀድር መሐልሊን ለአድዋር ለሐብሮ። እብ ሰበት እሊ፣ ኢመፋሀመት ትጃረት ገብእ ለጸንሐ ህድግ ፍሬ ክምሰል ኢትረከበት ምኑ፣ ሰበቡ ህዬ፣ ክለ ለደውለት ዲብ ሕድ ጀማርክ ክምሰል ወሰከያመ ህዬ ልሸረሕ። ምናተ ሰብ ሰልጠት አሜሪካ ወቻይና ለኢመፋሀመት እብ ህድግ ሌጠ ሐል እግል ልርከብ ክምሰል ቀድር እንዴ ሐበረው፣ ህድግ ክልኤ ለጀሀት እግል ለአተላሌ ክምሰልቱመ ህዬ አፍሀመው። እብ ሰበብ መትነፍዖት ትንባክ ወሰጃይር እብ ደረጀት ዐለም ክል ሰነት ምን ልውሕዶ 80 ሚልዮን ነፈር ክምሰል መይቶ እድንያይት መነዘመት ዓፍየት ተአመረት። ዝያድ 40 ሚእታይት ናይለ አረይ እብ መሻክል ዱቅሪ ናይ ሰጃይር ወትንባክ ላቶም ክም ከረ ሰረጣን ለመስሎ ቄትለት ሕማማት መይቶ እት ሀለው፣ ለተርፈው ህዬ እብ ወለድ ገበይ ለመጽእ መሻክል እቡ ለሞቱ አው ለመይቶ ክምሰልቶም ህዬ ልሸረሕ። አጀኒት እብ ዓመት ምን 5 ሰነት ወተሐት ለአማሮም አጀኒት ህዬ ፍንቱይ አግደ አረይ ለዱቅሪ ለኢገብአ መሻክል ሰጃይር ወትንባክ ገብኦ ክምሰል ሀለው ተቃሪር እድንያይት መነዘመት ዓፍየት ለሐብር። ብዝሓት ድወል መትነፍዖት ሰጃይር ወትንባክ እግል ልክርዓ ምስዳራት ነስአ ምንመ ሀለያ፣ ቅያስ መትነፍዖት ናይለ ቄትላይ መዋድ ምን ወክድ ዲብ ወክድ እት ልትወቀል መጽእ ክምሰል ሀላቱ ህዬ ለልትአመር። ደረጀት ዐለም ምን ልውሕዶ 1.1 ቢልዮን መትነፍዐት ሰጃይር ወትንባክ ክምሰል ሀለው ተቃሪር ለአፍህሞ። ከሐይሳም ወሐይሳት ዕፍየትነ ለእግለ ሰዓት እለ ለዳለ አክባር እትለ ታም ሀለ። ምስል እትሊ በርናምጃትና ወቅት በኪት ተምነግልኩም።